এই গৌতম আর সে লোকটা তোমার ভালো লোক নয় তাছাড়া আমি বলে টাকা পাঠালে রুড়ি গেছে বাবা দুনিয়ায় কিଏ ରୁଣ ବାପା ଗୌତମ ଏ ସମାଜର ଆଗଧାଡ଼ିର ଲୋକମାନେ ସେମାନେ ତ ଋଣୀ ନୁହନ୍ତି କଥାଟା ଖାଲି ଏତିକି ବାପା ଗୌତମ ସେମାନେ ଆମ ରାଜକୋଷରୁ ଋଣ ଆଣି ଲୁଟୁଛନ୍ତି ଆଉ ଆମେ ଗରିବ ସେମାନଙ୍କ ପାଖରୁ ଟଙ୍କା ଆଣି ଅପମାନିତ ହଉଛେ ଧନୀମାନଙ୍କ କଥା କାହାକି ଦେଖାଯାଏ ବାପା କାରଣ ସେମାନେ ହେଲେ ବଡ଼ ଲୋକ नेता मंत्री ऑफिसर सब सेवन का हाथ उठाने अरे गौतम अरे हमें बड़ा गरीब दिने खाइए दिन उपास करते रापोर्ट कोई बाबा गौतम ये गरीब को डॉक्टर रंग लाल रे ये गरीब रो डॉक्टर रंग कोन कोला गौतम अरे गरीब को बाप मां को डारू ये गरीब रो बाप मां कोन अलगा गौतम तफातरा खाली एतिकी बाबा धनी पिला मारे माछ माछ खाई बढंती आउ आमे गरीब साग पखाळ खाई बढछु गौतम हे भगवान को दरबार में धनी गरीब भेदभाव नଥାଏ बाबा केवଳ ସ୍ୱାର୍ଥପର ମଣିଷ ନିଜର ସ୍ୱାର୍ଥ ପୂରଣ କରିବା ପାଇଁ ଜାତି ଭେଦ ସୃଷ୍ଟି କଲା ଭଳି ଧନୀ ଗରିବ ପାଚିରି ଠିଆ କରିଛି ବାପା ହେଲେ ଏ ସମାଜରେ ସେମାନଙ୍କର ବଞ୍ଚିବାର ଯେତିକି ଅଧିକାର ଅଛି ଆମର ବି ସେତିକି ଅଧିକାର ଅଛି ବାପା ବାପା ଆପଣ କାନ୍ଦୁଛନ୍ତି ବାପା ଆପଣଙ୍କ ଆଖିରେ ଲୁହ ନାହିଁ ଗୌତମ ଏ ଲୁହ ମାରା ଦୁଃଖର ଲୁହ ନୁହେଁ चले बाबा मोर पे सदरा नहीं आसी ये मेडिसिन खाइबे मुझे मेडिसिन खाइबे नहीं रोटी सदरा मत खाइबे नहीं तो मोर सदरा मत 10 दिन पर्यंत मुझे से खाइबे नहीं ए गौतम कहो टाटा तो बापा ना सुने गाढ़ा पके दे ଆପଣଙ୍କ ବକିଲା ନୁହଁ ଦେଖି ମୁଁ ସହିପାରିଲିନି କେତେ ଲୋକଙ୍କୁ କେତେ ଟଙ୍କା ଲାଗିଲି ବାପା ହେଲେ କେହି ଟଙ୍କାଟିଏ ବି ଦେଲେନି ଶେଷରେ ପଥର ପଡ଼ିକୁ ଯାଇ ପଥର ସେଇ ପଇସା ମୁଁ ରୁଟି ସତୁରା ନେଇ ଆସିଛି ବାପା निज प्राण हरिला भଳି बापा को भाई बसवटा चली जाओ
କାନ ଧରି ତାଗିଦ କରି କହିଛନ୍ତି, ଆରେ ଗୌତମ, ଆରେ ତୋ ବାପା ମୋର ବଞ୍ଚିଛି ମୋ ଆଖି ଆଗରେ ଆଉ କାହାର ଭୁଲ ଲାଗିବ। ଆରେ ଏକଥା ମୁଁ କେବେ ସହିପାରିବି। ଭାବରେ ପଡ଼ିବ ଯେ ଆପଣ ଦି ଅକ୍ଷର ପାଠ ପଢିଛନ୍ତି ବାପା, ହେଲେ ସେଇ ପୁଅ ଆଜି ଆପଣଙ୍କୁ ରହସ୍ୟରେ କରୋନା ଭୁଲ ଲାଗି ଜୀବନର ପ୍ରଥମ ପାରିଶ୍ରମିକ ପଇସାରେ এই রুটি সন্ত্রাটিকে নেই আসিছি বাবা। হে বড় বড় ঠাকুর, এই রুটি সন্ত্রাটিকে জগন্নাথଙ୍କ